ຖັງເຊົ່າຊ່ວຍ ໜຶ່ງ ປຮັບການທຳງານຂອງຫົວໃຈໃຫ້ມີອັດຕາການເຕັ້ນທີ່ເປັນປົກກະຕິໄດ້ດີ, ຊ່ວຍບັນເທົາອາການຫົວໃຈຂາດອອກຊິເຈນ, ເໝາະກັບຜູ້ປ່ວຍໂລກຫົວໃຈ ແລະ ຫົວໃຈເຕັ້ນຜິດຈັງຫວະ. ສອງ ມີລິດຕ້ານມະເຮັງ ເພາະມີສານຄໍໄດເຊປິນ ປ້ອງກັນການເກີດ ແລະ ການແຜ່ຂອງເນື້ອຮ້າຍ, ອີກທັງຍັງປ້ອງກັນໄມ່ໃຫ້ຜູ້ທີ່ເຄີຍປ່ວຍເປັນມະເຮັງກັບມາເປັນຊ້ຳອີກ. ສາມ ຟື້ນຟູການທຳງານຂອງໄຕ, ເໝາະສຳລັບຜູ້ປ່ວຍໄຕເຮື້ອຮັງ. ການທານຖັງເຊົ່າຈະຊ່ວຍບັນເທົາອາການລົງ, ອີກທັງຍັງຊ່ວຍລົດຄວາມເສຍຫາຍຂອງໄຕ ທີ່ເກີດຈາກການຕົກຄ້າງຂອງສານພິດ, ທຳໃຫ້ໄຕມີສຸຂະພາບທີ່ດີຂຶ້ນ. ສີ່ ປ້ອງກັນຄວາມເສຍຫາຍຂອງຕັບທີ່ເກີດຈາກສານພິດ ແລະ ປ້ອງກັນການເກີດພັງຜືດໃນຕັບ ແລະ ລົດຄວາມສ່ຽງໃນການເກີດໄວຣັສຕັບອັກເສບ. ຫ້າ ຖັງເຊົ່າຊ່ວຍລົດໄຂມັນໃນເລືອດ, ລົດຄໍເລສເຕີຣອລ ແລະ ໄຕຣກລີເຊີໄຣດ໌, ເປັນການຄວບຄຸມລະດັບໄຂມັນໃນເລືອດ ເພື່ອປ້ອງກັນໂລກຫົວໃຈ ແລະ ຫຼອດເລືອດ, ລົດຄວາມສ່ຽງໂລກຫຼອດເລືອດແດງແຂງ. ຫົກ ເມື່ອໃຊ້ຖັງເຊົ່າໃນປະລິມານທີ່ພໍເໝາະ ຈະຊ່ວຍເສີມສ້າງລະບົບພູມຄຸ້ມກັນໃຫ້ທຳງານເປັນປົກກະຕິ, ທຳໃຫ້ຮ່າງກາຍສ້າງເຊວພູມຄຸ້ມກັນໃຫ້ມາກຂຶ້ນ, ພ້ອມໆກັບການເພີ່ມເຊວເພື່ອກຳຈັດເຊວແປກປອມ ຫຼື ເຊວທີ່ຕາຍແລ້ວໄດ້. ເຈັດ ຊ່ວຍລົດລະດັບນ້ຳຕານໃນເລືອດ. ຫາກຮັບປະທານຖັງເຊົ່າວັນລະ 3 ກຣັມ ຈະຊ່ວຍຄວບຄຸມລະດັບນ້ຳຕານໃນເລືອດໄດ້ເຖິງ 95%, ຊ່ວຍລົດຄວາມສ່ຽງການເປັນໂລກເບົາຫວານ. ສ່ວນຜູ້ປ່ວຍເບົາຫວານທານໄດ້ ແຕ່ຕ້ອງປຶກສາແພດກ່ອນ. ແລະ ແປດ ຊ່ວຍບຳລຸງໂລຫິດ ພ້ອມເສີມສ້າງການທຳງານຂອງລະບົບໂລຫິດ ໃຫ້ສາມາດສ້າງເຊວເມັດເລືອດແດງ ແລະ ເມັດເລືອດຂາວໃນປະລິມານທີ່ພຽງພໍ ແລະ ຊ່ວຍສ້າງໄຂກະດູກມາກຂຶ້ນອີກດ້ວຍຄ່ະ.